ܦܪ̈ܓܢܢ ܡܘܚܒ̈ܐ، ܒܪ̈ܚܡܐ ܘܫܦܩܬ ܡܢ ܐܠܗܐ ܒܒܐ، ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܕܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܡܘܚܒ̈ܝ، ܐܕܝܘܡ ܒܬ ܗܡܙܡܚ ܩܬܘܟܘܢ ܒܘܬ ܝܣܘܪ̈ܐ ܕܚܛܝܬܐ. ܝܫܘܥ ܡܪܐ ܕܫܘܒܚܐ ܫܒܝܩ ܠܗ ܕܣܪ̈ܒܙܐ ܕܐܣܪܝ ܠܗ ܩܕ ܦܐܫ ܡܚܝܐ. ܟܠܐ ܠܗ ܫܬܝܩܐ ܩܡ ܣܪ̈ܒܙܐ ܕܪ̈ܗܘܡܝܐ ܩܕ ܐܣܪܝ ܠܗ ܥܠ ܣܬܘܢܐ ܘܡܚܝ ܠܗ. ܐܝܢܐ ܠܝܬ ܚܝܠܐ ܕܡܨܐ ܐܣܪ ܠܡܫܝܚܐ ܫܒܘܩ ܡܢ ܚܛܝܬܐ ܕܒܪܢܫܐ، ܣܒܒ ܝܣܘܪ̈ܐ ܝܢܐ ܕܚܛܝܬܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܒܘܬ ܓܢܗ: ܣܒܒ ܛܒܬܐ ܕܒܒܥܝܐ ܝܘܢ ܠܐ ܝܘܢ ܒܥܒܕܐ، ܐܠܐ ܒܝܫܬܐ ܕܠܐ ܝܘܢ ܒܒܥܝܐ، ܠܗܝ ܒܥܒܕܐ ܝܘܢ. ܐܗ، ܒܪܢܫܐ ܫܩܝ ܝܘܢ، ܡܢܝ ܒܬ ܦܨܐ ܠܝ ܡܢ ܦܓܪܐ ܕܐܗܐ ܡܘܬܐ؟ ܪ̈ܗܘܡܝܐ 7، ܓܪܓܐ ܕ19 ܘ24. ܟܡܐ ܓܗ̈ܐ ܝܐ ܓܢܝ ܒܪܥܫܐ ܝܘܬ ܒܣܩܛܘܬܐ ܓܘ ܨܒܝܢܟܝ؟ ܟܡܐ ܓܗ̈ܐ ܒܪܥܫܐ ܝܘܬ ܕܦܝܫܬܐ ܝܘܬ ܐܣܝܪܬܐ ܒܝܣܘܪ̈ܐ ܚܝܠܢ̈ܐ، ܒܝܣܘܪ̈ܐ ܕܡܚܒܬܐ ܕܥܠܡܐ، ܡܚܒܬܐ ܕܙܘܙܐ ܘܫܗܘܬܝܬ̈ܐ ܕܦܓܪܐ؟ ܒܥܒܕܐ ܝܘܬ ܡܢܕܝ ܕܠܐ ܒܥܝܬ، ܐܠܐ ܡܢܕܝ ܕܒܥܐ ܗܘ ܕܩܡ ܐܣܪܟܝ. ܐܗܐ ܝܠܗ ܡܥܢܝܐ ܕܝܣܘܪܐ ܕܚܛܝܬܐ. ܒܐܡܪܐ ܝܠܗ ܡܪܢ ܩܬܝ ܘܩܬܘܟ ܘܩܐ ܟܠ ܚܕ ܫܡܥܢܐ: ܠܝܬ ܚܝܠܐ ܕܡܨܐ ܐܣܪ ܠܝ ܫܒܘܩ ܡܢ ܚܛܝܬܘܟܘܢ. ܘܚܘܒܝ ܩܬܘܟܘܢ، ܓܫܩܘܢ ܒܝܝ ܕܠܐ ܝܘܢ ܒܡܨܝܐ ܕܓܘܓܢ، ܣܒܒ ܓܘ ܚܛܝܬܐ ܕܨܒܝܢܘܟܘܢ ܟܐ ܦܐܫ ܐܣܝܪܐ ܘܠܐ ܡܨܐ ܕܓܘܓ. ܓܫܩܘܢ ܒܣܬܘܢܐ ܕܟܐܦܐ ܕܥܠܗ ܩܡ ܐܣܪܝ ܠܝ. ܛܘܦܣܐ ܝܠܗ ܕܥܠܡܐ ܘܫܗܘܬܝܬ̈ܗ، ܕܥܠܗ ܟܐ ܐܣܪ ܠܘܟܘܢ ܓܘܪܐ ܕܐܗܐ ܥܠܡܐ، ܝܥܢܝ ܣܛܢܐ. ܓܫܩܘܢ ܒܚܒܠ̈ܐ ܕܒܝܗܝ ܩܡ ܐܣܪܝ ܠܝ. ܚܒܠ̈ܐ ܝܢܐ ܕܟܬܢܐ ܠܐ ܡܨܝ ܕܐܣܪܝ ܠܝ، ܐܠܐ ܚܒܠ̈ܐ ܕܚܛܝܬܘܟܘܢ ܐܢܝ ܩܡ ܐܣܪܝ ܠܝ. ܘܡܩܘܘܚܐ ܝܠܗ ܡܪܢ ܘܒܐܡܪܐ: ܐܢܐ ܦܝܫܠܝ ܐܣܝܪܐ ܒܘܬ ܚܛܪܘܟܘܢ ܩܕ ܐܚܬܘܢ ܗܘܝܬܘܢ ܚܐܪ̈ܐ. ܦܘܪܥܢܐ ܕܚܪܪܬܘܟܘܢ ܝܠܗ ܕܐܢܐ ܦܝܫܢ ܐܣܝܪܐ ܡܢ ܓܒܘܟܘܢ. ܕܟܘܪܘܢ ܕܐܡܝܪܝ ܩܬܘܟܘܢ: ܐܢ ܒܪܘܢܐ ܥܒܕ ܠܘܟܘܢ ܐܙܕ̈ܐ، ܫܪܝܪܐܝܬ ܒܬ ܗܘܝܬܘܢ ܐܙܕ̈ܐ. ܝܘܚܢܢ 8، ܓܪܓܐ 36. ܡܢ ܒܬܪ ܣܪ̈ܒܙܐ ܐܣܝܪܘܢ ܠܝܫܘܥ ܘܫܘܪܐ ܠܗܘܢ ܠܡܚܝܐ ܒܩܡܟܝ̈ܐ ܐܝܟ ܦܘܩܕܢܐ ܪܗܘܡܝܐ، ܘܟܠ ܡܚܝܬܐ ܕܠܐ ܫܒܩܐ ܗܘܐ ܕܪܒܐ، ܗܝ ܕܒܬܪܗ ܒܘܫ ܚܝܠܢܬܐ ܟܐ ܡܚܝ ܗܘܘ ܠܗ. ܝܐ ܓܢܝ، ܒܘܬ ܚܛܪܟܝ ܩܘܒܠ ܠܗ ܡܪܢ ܐܢܝ ܡܚܝܬ̈ܐ، ܣܒܒ ܒܥܠܕܒܒܐ ܕܛܒܬܐ ܐܝܡܢ ܕܐܣܪ ܠܒܪܢܫܐ، ܟܐ ܡܚܝ ܠܗ. ܟܐ ܐܣܪ ܠܒܪܢܫܐ ܒܫܗܘܬܝܬ̈ܐ ܒܝܫ̈ܐ، ܘܗܝܓܗ ܟܐ ܡܚܐ ܠܗ ܒܩܫܝܘܬܐ ܘܕܠܐ ܪ̈ܚܡܐ. ܘܟܠ ܡܚܝܬܐ ܟܐ ܫܒܩܐ ܓܘ ܓܢܐ ܕܒܪܢܫܐ ܕܪ̈ܒܬܐ ܥܡܘܩ̈ܐ ܘܪܓܘܬܐ ܕܚܛܝܬܐ. ܘܟܐ ܐܣܪ ܠܒܪܢܫܐ ܐܚܪܢܐ ܒܚܘܒܐ ܕܫܘܒܚܐ ܘܐܝܩܪܐ، ܘܟܐ ܡܚܐ ܠܗ ܒܡܚܝܬܐ ܕܚܘܒܐ ܕܓܢܐ. ܘܟܠܝܗܝ ܐܢܝ ܡܚܝܬ̈ܐ ܩܫܝ̈ܐ ܟܐ ܫܒܩܝ ܕܪ̈ܒܬܐ ܓܘ ܓܢܐ. ܒܐܡܪܐ ܝܠܗ ܫܠܝܚܐ: ܒܡܚܘܬܐ ܕܝܗ ܦܝܫܠܘܟܘܢ ܒܘܣܡܐ. 1 ܦܛܪܘܣ ܩܦܠܐܘܢ 2 ܓܪܓܐ ܕ24. ܘܗܕܟܐ ܐܘܦ ܐܫܥܝܐ ܒܐܡܪܐ ܝܠܗ: ܒܡܚܘܬܗ ܦܝܫܠܢ ܒܘܣܡܐ. ܐܫܥܝܐ 53 ܓܪܓܐ ܕ5. ܚܝܠܐ ܕܡܚܝܬܐ ܕܙܪܒܙܐ ܝܗܘܐ ܡܢ ܩܫܝܘܬܐ ܕܣܛܢܐ ܩܕ ܡܢܦܠ ܠܢ ܓܘ ܚܛܝܬܐ، ܘܕܪ̈ܒܬܐ ܕܡܪܢ ܐܢܝ ܡܨܝ ܕܒܣܡܝ ܠܢ ܡܢ ܕܪ̈ܒܬܢ. ܒܐܡܪܐ ܝܠܗ ܟܬܒܐ: ܘܫܘܠܚ ܠܗܘܢ ܐܠܗ. ܡܬܝ 27 ܓܪܓܐ ܕ28. ܫܠܚܬܐ ܡܕܟܘܪܐ ܝܠܗ ܝܗܘܐ ܫܠܚܬܐ ܕܡܢ ܛܝܒܘܬܐ ܘܠܐ ܡܢ ܠܒܝܫܬܐ. ܚܘܘܐ ܡܘܪܚܩ ܠܗ ܠܐܕܡ ܡܢ ܫܦܩܬ ܕܐܠܗܐ ܘܪܥܫ ܠܗ ܒܫܘܠܚܝܘܬܗ. ܘܐܗܐ ܦܠܚ ܠܗ ܣܛܢܐ ܒܒܪܢܫܐ ܕܒܨܠܝܐ ܝܗܘܐ ܡܢ ܐܘܪܫܠܡ، ܘܢܦܠ ܠܗܘܢ ܓܠܠܝ̈ܐ، ܝܥܢܝ ܣܛܢ̈ܐ ܥܠܗ، ܘܫܠܚ ܠܗܘܢ. ܘܫܒܝܩ ܠܗܘܢ ܒܝܠ ܚܝܐ ܘܡܝܬܐ. ܠܘܩܐ 10 ܓܪܓܐ 30. ܒܪܢܫܐ ܫܘܗܪܢܐ ܗܘ ܫܘܠܚܝܐ ܝܠܗ ܡܢ ܠܒܝܫܬܐ ܕܡܟܝܟܘܬܐ. ܘܒܪܢܫܐ ܪܓܝܓܬܢܝܐ ܗܘ ܫܘܠܚܝܐ ܝܠܗ ܡܢ ܠܒܝܫܬܐ ܕܕܟܝܘܬܐ. ܒܪܢܫܐ ܟܪܘܒܐ ܘܡܠܝܐ ܣܢܝܬܐ ܘܟܝܢ، ܗܘ ܫܘܠܚܝܐ ܝܠܗ ܡܢ ܠܒܝܫܬܐ ܕܚܘܒܐ، ܐܢ ܟܡܐ ܕܟܣܐ ܓܢܗ. ܒܪܢܫܐ ܕܬܟܠ ܥܠ ܓܢܗ، ܗܘ ܫܘܠܚܝܐ ܝܠܗ ܡܢ ܠܒܝܫܬܐ ܕܛܝܒܘܬܐ ܐܠܗܝܬܐ. ܒܘܬ ܕܐܗܐ، ܐܝܡܢ ܕܚܙܐ ܠܗ ܡܪܝܐ ܕܐܕܡ ܗܪ ܫܘܠܚܝܐ ܝܠܗ، ܡܫܘܕܪܗ ܠܒܪܘܢܗ ܐܕܡ ܬܪܝܢܐ، ܗܘ ܕܫܠܚ ܠܗ ܠܠܒܝܫܬܗ، ܝܥܢܝ ܓܢܗ ܣܘܦܩܐ ܠܗ ܘܨܘܪܬܐ ܕܪܝܓܐ ܫܩܠ ܠܗ. ܫܠܚ ܠܗ ܠܚܩܪܗ ܩܕ ܗܘܐ ܒܪܢܫܐ ܐܝܟ ܕܝܢ. ܘܐܬܐ ܠܗ ܘܩܡ ܡܫܟܚ ܠܢ ܫܘܠܚܝ̈ܐ ܡܢ ܡܟܝܟܘܬܐ ܘܩܡ ܟܣܐ ܠܢ ܒܡܟܝܟܘܬܗ. ܩܡ ܚܙܐ ܠܢ ܫܘܠܚܝ̈ܐ ܡܢ ܚܘܒܐ ܘܩܡ ܟܣܐ ܠܢ ܒܚܘܒܗ. ܫܘܠܚܝ̈ܐ ܡܢ ܬܘܟܠܢܐ ܕܥܠ ܐܠܗܐ ܘܩܡ ܟܣܐ ܠܢ ܒܬܡܡܬܐ ܕܨܒܝܢܗ. ܫܘܠܚܝ̈ܐ ܡܢ ܕܟܝܘܬܐ ܘܩܡ ܟܣܐ ܠܢ ܒܩܕܝܫܘܬܐ. ܫܩܠ ܠܗ ܠܫܘܠܚܝܘܬܢ ܘܩܡ ܟܣܐ ܠܢ ܒܫܦܩܬܗ. ܚܛܝܬܐ، ܡܘܚܒ̈ܝ، ܚܛܝܬܐ ܝܠܗ ܠܘܡܐ ܘܡܣܠܝܬܐ. ܘܡܪܢ ܐܬܐ ܠܗ ܩܕ ܫܩܠ ܠܚܛܝܬܐ ܘܠܘܡܐ ܘܡܣܠܝܬܐ ܓܘ ܦܓܪܗ ܩܕ ܦܪܩ ܠܢ ܡܢܝܗܝ. ܣܛܢܐ ܡܢ ܩܕܡ ܕܡܚܐ ܠܒܪܘܢܐ ܕܐܠܗܐ ܩܕܡܝܬܐ ܟܐ ܫܠܚ ܠܗܘܢ ܡܢ ܟܠ ܛܝܒܘܬܐ ܘܫܠܡܐ. ܘܐܗܐ ܩܘܡ ܠܗ ܥܠܢ. ܐܝܢܐ ܝܫܘܥ ܩܘܒܠܐ ܠܗ ܥܠ ܓܢܗ ܡܢ ܓܒܢ. ܦܝܫܠܗ ܫܘܠܚܝܐ ܘܐܣܝܪܐ ܘܡܚܝܐ. ܣܛܢܐ ܟܐ ܫܠܚ ܠܢ ܡܢ ܚܘܒܐ ܕܡܫܝܚܐ، ܘܟܐ ܐܣܪܢ ܒܐܣܘܪ̈ܐ ܕܒܝܫܬܐ. ܕܐܟܝ ܡܟܘܣܝ ܠܗ ܐܕܡ ܠܫܘܠܚܝܘܬܗ؟ ܥܒܕ ܠܗ ܒܪܘܢܐ ܡܢ ܛܪܦܐ ܕܬܐܢܐ، ܠܐ ܡܘܩܪܒ ܠܗ ܬܝܒܘܬܐ، ܐܠܐ ܓܘ ܫܘܒܗܪܐ ܕܟܝܠ ܠܗ ܥܠ ܓܢܗ. ܠܒܘܫܘܢ ܠܡܫܝܚܐ ܩܕ ܠܐ ܦܝܫܐ ܚܙܝܬܐ ܫܘܠܚܝܘܬܘܟܘܢ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܐܢܬ ܫܘܠܚܝܬܐ ܘܥܘܪܝܢ، ܘܦܪܣ ܠܝ ܫܦܘܠܝ ܥܠܟ، ܘܟܘܣܝ ܠܝ ܫܘܠܚܝܘܬܟ. ܚܙܩܝܐܝܠ 16، ܓܪܓܐ ܕ7 ܠ8. ܠܒܘܫ ܝܐ ܓܢܝ ܟܟܐ ܟܡܝܠܐ ܕܐܠܗܐ، ܩܕ ܡܨܬ ܠܟܠܝܐ ܕܪܩܘܒܠ ܦܢܕܐ ܕܣܛܢܐ. ܡܘܚܒ̈ܝ، ܗܘܝ ܙܗܝܪܐ، ܠܐ ܥܒܪܬ ܠܚܠܘܠܐ ܘܐܢܬ ܠܝܬ ܠܘܟ ܠܒܝܫܬܐ، ܕܠܐ ܦܝܫܬ ܪܘܦܝܐ ܠܚܫܟܐ ܒܪܝܐ. ܦܪ̈ܓܢܢ ܡܘܚܒ̈ܐ، ܒܣܒܪܐ ܝܘܢ ܫܩܝܠ ܠܘܟܘܢ ܝܘܬܪܢܐ ܡܢ ܕܐܗܐ ܗܡܙܡܬܐ ܕܝܣܘܪܐ ܕܚܛܝܬܐ. ܦܘܫܘܢ ܒܫܠܡܐ ܕܡܪܢ.